Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဇလွန်မြို့မှာ အမြဲဘုရားကြီးမှာ ဂါထာများထဲမှ ဓမ္မခဲ ဂါထာတော်မြတ်ကြီး Itipi piṭakattayā aniccaṃ dukkhaṃ anattaṃ sattha-puggalā ariyo aṭṭhaṅgiko maggo catūsatipaṭṭhānānaṃ sabbadassi hīno sahajā suriyo ahuṇṇamo mettānaṃ rājabalaṃ corabalaṃ udakabalaṃ agibalaṃ sattabalaṃ sabbabalaṃ jayo jayatu maṅgalaṃ. Aniccasaṅkhātaṃ paṭiccasamuppannānaṃ khayadhammaṃ vātadhammaṃ virāgadhammaṃ nirodhadhammaṃ khamati. Itipi piṭakattayā aniccaṃ dukkhaṃ anattaṃ sattha-puggalā ariyo aṭṭhaṅgiko maggo catūsatipaṭṭhānānaṃ sabbadassi hīno sahajā suriyo ahuṇṇamo mettānaṃ rājabalaṃ corabalaṃ udakabalaṃ agibalaṃ sattabalaṃ sabbabalaṃ jayo jayatu maṅgalaṃ. Aniccasaṅkhātaṃ paṭiccasamuppannānaṃ khayadhammaṃ vātadhammaṃ virāgadhammaṃ nirodhadhammaṃ khamati. Itipi piṭakattayā aniccaṃ dukkhaṃ anattaṃ sattha-puggalā ariyo aṭṭhaṅgiko maggo catūsatipaṭṭhānānaṃ sabbadassi hīno sahajā suriyo ahuṇṇamo mettānaṃ rājabalaṃ corabalaṃ udakabalaṃ agibalaṃ sattabalaṃ sabbabalaṃ jayo jayatu maṅgalaṃ. Aniccasaṅkhātaṃ paṭiccasamuppannānaṃ khayadhammaṃ vātadhammaṃ virāgadhammaṃ nirodhadhammaṃ khamati. ဤဓမ္မခဲ ဂါထာတော်မြတ်ကို ပူဇော်ကြသူများမှာ အလွန်တရာမှပင် ဘေးရန်အပေါင်းမှ ကင်းဝေးစေ၏။ ကပ်ကြီးသုံးပါးဘေးမှ ကင်းဝေးလွတ်မြောက်စေ၏။ Itipi piṭakattayaṃ ပိဋကသုံးပုံ ပိဋကတ်တရားများ၏ အသို့ဖြစ်ရခြင်း ဖြစ်ရခြင်းသဘောရှိသော အကြောင်းကြောင့်လည်း အနိစ္စမည်ပါပေ၏။ ဤသို့ဖြစ်ခြင်း ပျက်ခြင်းတရားတို့သည် မပြတ်နှိမ့်စက်ခြင်းရှိသော အကြောင်းကြောင့် ဒုက္ခမည်ပါပေ၏။ ဤသို့အလို မိမိအလိုသို့ မလိုက်သောကြောင့် အနတ္တမည်ပါပေ၏။ ခုနစ်ပါးသော ဘုဇင်တရားတို့သည်၎င်း၊ အင်္ဂါရှစ်ပါးမြတ်သော မဂ်တရားတို့သည်၎င်း၊ ကာယာနုပဿနာ၊ ဝေဒနာနုပဿနာ၊ စိတ္တာနုပဿနာ၊ ဓမ္မာနုပဿနာဟုဆိုရသော သတိပဋ္ဌာန်လေးပါးတို့သည်၎င်း၊ လုံးစုံကုန်သော တရားအပေါင်းကို အစိုးရသော တရားမင်းသည်၎င်း၊ ရောင်ခြည်တစ်ထောင် လင်းဆောင်သော နေမင်းသည်၎င်း၊ ဤသို့ဖြစ်ခြင်း ပျက်ခြင်းသဘောခြင်း အစရှိသောကြောင့် အနိစ္စမည်ပါပေ၏။ ပျက်ခြင်းတရားသည် အမြဲမပြတ် နှိမ့်စက်ခြင်းရှိသောကြောင့် ဒုက္ခမည်ပါပေ၏။ အစိုးမရ မိမိအလိုသို့ မလိုက်သောသဘောရှိသောကြောင့် အနတ္တမည်ပါပေ၏။ အထူးသဖြင့် မြင့်မြတ်တော်မူမြတ်သော မဟာကရုဏာရှင် မေတ္တာရှင်ဖြစ်တော်မူသော မြတ်စွာဘုရားသခင်တို့အား ကျွန်ုပ်ရှိခိုးပါ၏။ ထိုမြတ်စွာဘုရားတို့၏ တန်ခိုးမေတ္တာတော် အာနုဘော်တော်ကြောင့် မင်းဘေး၊ သူခိုးဘေး၊ ရေဘေး၊ မီးဘေး၊ ဓားဘေး၊ လှံဘေး၊ လက်နက်ဘေး၊ အလုံးစုံကုန်သော ကပ်ဘေးအပေါင်းတို့မှ အောင်မြင်နိုင်သည့် မုချမသွေ ဖြစ်ကြပါလို၏။ အရှင်ဘုရား၊ ကုသိုလ်မင်္ဂလာဟူသမျှတို့သည် အောင်ကြပါစေသတည်း။ အောင်စေသတည်း။ အကျင့်အကြောင်းကြောင့် အကြောင်းအရာကို ဆွေးရဖြစ်အပ်သော အကျိုးတရားတို့သည်လည်း ကံ၊ စိတ်၊ ဥတု၊ အာဟာရတည်းဟူသော အကြောင်းလေးပါးတို့အား ပေါင်းကာပြုပြင် စီရင်အပ်သည် အမြဲမရှိ၊ ကုန်ခန်းခြင်းသဘောသာ အမြဲရှိပါပေ၏။ ပျက်စီးခြင်းသဘောသည် အမြဲရှိပါပေ၏။ ရာဂကင်းရာဖြစ်သော ခန္ဓာ၊ အာရဒနာဓာတ်ချုပ်ရာ ငြိမ်းရာဖြစ်သော နိဗ္ဗာန်ချမ်းသာကို ပညာရှိတို့ နှစ်သိမ့်မြတ်နိုးကုန်ကြပါပေ၏။ ဤဓမ္မခဲဂါထာကို တို့မြတ်သည် ဤလက်ငင်းအကျိုး ခံစားရစေနိုင်၏။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဆုတောင်းပြည့်စေသော အနန္တသုခချမ်းသာကြီး ဂါထာတော်မြတ်ကြီး။ Buddho loke samuppanno hitāya sabbapāṇinaṃ. Dhammo loke samuppanno sukhāya sabbapāṇinaṃ. Saṅgho loke samuppanno puññāya sabbapāṇinaṃ. Buddhatejena arimanno buddho me rakkhantu niccaṃ. Dhammatejena mahālābho dhammo me rakkhantu sadā. Saṅghatejena mahālābho saṅgho me rakkhantu dine. Namo te buddha viratū vippamutto nissabbadhi samādabbadhi mano same tassa me saraṇaṃ bhava. Arahaṃ buddho buddhaṃ saraṇaṃ gacchāmi. Akāliko dhammo dhammaṃ saraṇaṃ gacchāmi. Supaṭipanno saṅgho saṅghaṃ saraṇaṃ gacchāmi. Buddho sabbaññutañāṇo dhammo lokuttaro nava saṅgho maggaphalaṭṭho. Iccetaṃ ratanattayaṃ tena saccena saṅgamo hotu me jayamaṅgalaṃ. Buddho saccaṃ dukkhasaccaṃ samudayasaccaṃ nirodhasaccaṃ maggasaccaṃ ဟူစွသော သစ္စာလေးပါးတရားများကို ဆရာမ ကုသလမု ဉာဏ်တော်ဖြင့် ပိုင်းခြားထင်လင်း ကိုယ်တော်တိုင် သိမြင်တော်မူသော မြတ်စွာဘုရားသည် sabbapāṇinaṃ ခပ်သိမ်းကုန်သော သတ္တဝါအပေါင်းတို့၏ hitāya မဂ်ဖိုလ်နိဗ္ဗာန်တည်းဟူသော အကျိုးစီးပွားအလို့ငှာ loke သတ္တလောက၌ samuppanno သိစရာတရားတော်များတို့ကို သိမြင်နာကြားနိုင်ကြစေရန် ပွင့်ထွန်း၍ ကြွတော်မူခဲ့လေပြီ။ Dhammo မလတံ မတရံ လေးရောင် ဖိုတရံ လေးရောင် မလေးတံ မိုလေးတံ နိဗ္ဗာန် ပရိယတ်တည်းဟူသော လေးပါးသောတရားတော်အပေါင်းတို့သည် sabbapāṇinaṃ ခပ်သိမ်းကုန်သော သတ္တဝါအပေါင်းတို့၏ sukhāya မဂ်ချမ်းသာ ဖိုလ်ချမ်းသာ နိဗ္ဗာန်ချမ်းသာဟုဆိုသော ချမ်းသာသုခရစေကြခြင်းအကျိုးငှာ loke သတ္တလောက၌ samuppanno ဟောကြားပွင့်ထွန်း၍ ပေါ်ပေါက်ခဲ့လေပြီ။ Saṅgho မလတံ လေးပါး ပလတံ လေးပါး အပေါင်းအဖြစ် ရှစ်ပါးကုန်သော ရဟန်းသံဃာတော်ရှင်သူမြတ်တို့သည် sabbapāṇinaṃ ခပ်သိမ်းကုန်သော သတ္တဝါအပေါင်းတို့၏ puññāya ကောင်းမှုကုသိုလ်များ အကျိုးများဖြစ်ထွန်းစေခြင်းအလို့ငှာ loke သတ္တလောက၌ samuppanno ထင်ရှား၍ ပွင့်ထွန်းပေါ်ပေါက်ခဲ့ကြလေပြီ။ မေ ဘုရားတပည့်တော်တို့သည် buddhatejena ရှင်တော်မြတ်ဘုရား၏ တန်ခိုးရှိသောမေတ္တာတော် အနုဘော်တော်ကြောင့် ariṭṭhamo ရန်အပေါင်းတို့ကို အောင်နိုင်ခြင်းသည် hotu ဖြစ်ကြပါစေကုန်သတည်း။ Buddho မြတ်စွာဘုရားရှင်သည် မေ တပည့်တော်အား niccaṃ အမြဲထာဝရ rakkhantu စောင့်ရှောက်တော်မူကြပါစေကုန်သတည်း။ မေ တပည့်တော်တို့သည် dhammatejena တရားတော်မြတ်၏ တန်ခိုးရှိသောမေတ္တာတော် အနုဘော်တော်ကြောင့် mahālābho ကြီးမြတ်တော်မူသော လာဘ်လာဘပေါများခြင်းသည် မေ ဘုရားတပည့်တော်တို့အား sadā အခါခပ်သိမ်း rakkhantu စောင့်ရှောက်တော်မူကြပါစေကုန်သတည်း။ မေ ဘုရားတပည့်တော်အား saṅghatejena သံဃာတော်ရှင်သူမြတ်တို့၏ တန်ခိုးရှိသောမေတ္တာတော် အနုဘော်တော်ကြောင့် mahālābho ကြီးမြတ်သော အချမ်းရပေါများခြင်းသည်၎င်း hotu ဖြစ်ကြပါစေကုန်သတည်း။ Saṅgho သံဃာတော်ရှင်မြတ်တို့အပေါင်းတို့သည် မေ ဘုရားတပည့်တော်တို့အား dine dine နေ့တိုင်းနေ့တိုင်းသာလျှင် rakkhantu စောင့်ရှောက်တော်မူကြပါစေကုန်သတည်း။ Vira လွန်စွာကြီးမားတော်မူမည်လှသော လုံ့လဝီရိယလည်းရှိတော်မူမည်တတ်သော ဗုဒ္ဓ သူလူတော်တာရှင်တော်ဘုရား te ရှင်ဘုရားအား မေ တပည့်တော်တို့သည် namo ပူဇော်ဝတ်ဆင်ရှိခိုးခြင်းတို့သည် sādhu ဖြစ်ကြပါစေကုန်သတည်း။ Tava ရှင်တော်မြတ်ဘုရား၏ sampatti အထက်ဘွဲ့ အဝီစိ ရှိရှိသမျှ ထားရာရပ်သို့ vimutto နိစ္စင် ကပ်လူရန်သူဟူသမျှတို့သည် ကင်းပါလှပါပေ၏။ Atikaṃ စင်စစ်အမှန်ဖြစ်ပါပေ၏။ အရှင်ဘုရား ahaṃ ဘုရားတပည့်တော်တို့မှာမူကား sammādapatti ပရိ sammādapatti no ကျဉ်းမြောင်းရှုပ်ရှည်ရာ ရန်သူလက်ဝဲ၌ ဒုက္ခအခက်အခဲနှင့် ရင်ဆိုင်တွေ့ကြုံနေရသည် atthi ဖြစ်ပါတို့သည် အရှင်ဘုရား tvaṃ ရှင်ဘုရားသည် dassanāmi ချမ်းသာရင်ဝေ ဒုက္ခဘေးရောက်၍ နေကြကုန်သော ဘုရားတပည့်တော်တို့၏ သရဏံ ကိုးကွယ်အားထားပွား မှီခိုရသည် ဘဝဖြစ်ရပါ၏။ အရှင်ဘုရား Buddho သုံးလုပ်ရှင်ပင် မြတ်သခင်သည် အရဟံ နုနာ် ဗြဟ္မာသတ္တဝါအပေါင်းတို့၏ ပူဇော်တုကို ခံတော်မူပေထိုက်သော အဟံ ကျွန်ုပ်သည် ဗုဒ္ဓံ မြတ်စွာဘုရားကို သရဏံ ကိုးကွယ်အားထားရာဟူ၍ ဂစ္ဆာမိ ယုံကြည်ဆက်ကပ်ပါ၏။ ဓမ္မော တရားတော်မြတ်တို့သည် အကာလိကော အရှိန်ကားမလင့် ကောင်းကျိုးချမ်းသာတို့ကို ပေးသနားတော်မူပါပေ၏။ အဟံ ကျွန်ုပ်သည် ဓမ္မံ တရားတော်မြတ်ကို သရဏံ ကိုးကွယ်အားထားရာဟူ၍ ဂစ္ဆာမိ ယုံကြည်ဆက်ကပ်ပါ၏။ သံဃော မြတ်စွာဘုရား၏ တပည့်သာ သံဃာတော်အရှင်သူမြတ်တို့သည် သုပဋိပန္နော ကောင်းမွန်စွာ ကျင့်ကြံကြတတ်၏။ အဟံ ကျွန်ုပ်သည် သံဃံ သံဃာတော်အရှင်မြတ်တို့အပေါ် သရဏံ ကိုးကွယ်အားထားရာဟူ၍ ဂစ္ဆာမိ ယုံကြည်ဆက်ကပ်ပါ၏။ သဗ္ဗညုတဉာဏော နိစ္စမတ္တံ သဗ္ဗညုတဉာဏ်တော် ရှိတော်မူပေတတ်သော ပုဂ္ဂိုလ်မြတ်သည် ဗုဒ္ဓော ဘုရားစင်စစ် ဧကံ ပင်ဖြစ်ပါပေ၏။ နဝံ လောကုတ္တရော ကိုးပါးသော လောကုတ္တရာတရားတို့သည် မဂ္ဂဖလန္တော မဂ်ဖိုလ်တရားတော်တို့၏ တရားဖြစ်သော ပုဂ္ဂိုလ်အပေါင်းသည် သံဃော သံဃာတော်စင်စစ် ဧကံ ဖြစ်ပါပေ၏။ ဣဇိတံ ရတနာမြတ်သုံးပါးသာလျှင် ရတနာတရားမြတ်စုံသော ရှိခိုးရာပူဇော်ရာ ရတနာတော်မည်ပါပေ၏။ တေန သစ္စေန ထိုသို့မှန်စွာ ပြောဆိုရသော သစ္စာစကားကြောင့် သင်္ကမော တွေ့ဆုံသမျှ ယံ သ၍ ဒုက္ခအခက်အခဲဟူသမျှတို့သည် မေ အကျွန်ုပ်အား ဇယမင်္ဂလံ အောင်မြင်လွတ်ကင်း ချမ်းသာခြင်းတို့သည် ဟောတု ဖြစ်ရပါလို၏။ အရှင်ဘုရား။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဇလွန်မြို့မှာ အောင်မြင်ဘုရားကြီးမှ ဂါထာများထဲမှ ဓမ္မခဲ ဂါထာတော်မြတ်ကြီး။ Itipi piṭakattayaṃ anicca dukkha anattā satta bojjhaṅgo ariyo aṭṭhaṅgiko maggo catūsatipaṭṭhānānaṃ sabbadassanā indo sahasā suriyo aṇulomo mettānaṃ rājabalaṃ sorabalaṃ udakabalaṃ aggibalaṃ sattabalaṃ sabbabalaṃ jayo jayatu maṅgalaṃ. Aniccasaṅkhātaṃ paṭiccasamuppannānaṃ khayadhammaṃ vātadhammaṃ virāgadhammaṃ nirodhadhammaṃ khamati. Itipi piṭakattayaṃ anicca dukkha anattā satta bojjhaṅgo ariyo aṭṭhaṅgiko maggo catūsatipaṭṭhānānaṃ sabbadassanā indo sahasā suriyo aṇulomo mettānaṃ rājabalaṃ sorabalaṃ udakabalaṃ aggibalaṃ sattabalaṃ sabbabalaṃ jayo jayatu maṅgalaṃ. Aniccasaṅkhātaṃ paṭiccasamuppannānaṃ khayadhammaṃ vātadhammaṃ virāgadhammaṃ nirodhadhammaṃ khamati. Itipi piṭakattayaṃ anicca dukkha anattā satta bojjhaṅgo ariyo aṭṭhaṅgiko maggo catūsatipaṭṭhānānaṃ sabbadassanā indo sahasā suriyo aṇulomo mettānaṃ rājabalaṃ sorabalaṃ udakabalaṃ aggibalaṃ sattabalaṃ sabbabalaṃ jayo jayatu maṅgalaṃ. Aniccasaṅkhātaṃ paṭiccasamuppannānaṃ khayadhammaṃ vātadhammaṃ virāgadhammaṃ nirodhadhammaṃ khamati. ဤဓမ္မခဲ ဂါထာတော်မြတ်ကို ပူဇော်ကြသူများမှာ အလွန်တရာမှပင် ဘေးရန်အပေါင်းမှ ကင်းဝေးစေ၏။ ကပ်ကြီးသုံးပါးဘေးမှ ကင်းဝေးလွတ်မြောက်စေ၏။ Itipi piṭakattayaṃ ပိဋကတ်သုံးပုံ ပိဋကတ်တရားများ၏ အသို့ဖြစ်ရခြင်း ဖြစ်ရခြင်းသဘောရှိသော အကြောင်းကြောင့်လည်း အနိစ္စမည်ပါပေ၏။ ဤသို့ဖြစ်ခြင်း ပျက်ခြင်းတရားတို့သည် မပြတ်နှိပ်စက်ခြင်းရှိသောအကြောင်းကြောင့် ဒုက္ခမည်ပါပေ၏။ သို့အလို မိမိအလိုသို့ မလိုက်သောကြောင့် အနတ္တမည်ပါပေ၏။ ခုနစ်ပါးသော ဘောဇ္ဈင်တရားတို့သည်၎င်း၊ အင်္ဂါရှစ်ပါးမြောက်သော မဂ်တရားတို့သည်၎င်း၊ ကာယ ानुပဿနာ၊ ဝေဒနာ ानुပဿနာ၊ စိတ္တာ ानुပဿနာ၊ ဓမ္မာ ानुပဿနာဟုဆိုရသော သတိပဋ္ဌာန်လေးပါးတို့သည်၎င်း၊ လုံးစုံသောတရားအပေါင်းကို အစိုးရသောတရားမဂ်သည်၎င်း၊ ရောင်ရှိတတောင်လင်းဆောင်သော နေမင်းသည်လည်းကောင်း ဤသို့ဖြစ်ခြင်းပျက်ခြင်းသဘောခြင်း အစရှိသောကြောင့် အနိစ္စမည်ပါပေ၏။ ပျက်ခြင်းတရားသည် အမြဲမပြတ်နှိပ်စက်ခြင်းရှိသောကြောင့် ဒုက္ခမည်ပါပေ၏။ အစိုးမရ မိမိအလိုသို့မလိုက်သောသဘောရှိသောကြောင့် အနတ္တမည်ပါပေ၏။ အထူးသဖြင့် မြင့်မြတ်တော်မူပေသော မဟာကရုဏာရှင် မေတ္တာရှင်ဖြစ်တော်မူသော မြတ်စွာဘုရားသခင်တို့အား ကျွန်ုပ်ရှိခိုးပါ၏။ ထိုမြတ်စွာဘုရားတို့၏ တန်ခိုးမေတ္တာတော် အာနုဘော်တော်ကြောင့် မင်းဘေး၊ သူခိုးဘေး၊ ရေဘေး၊ မီးဘေး၊ ဓားဘေး၊ လှံဘေး၊ လက်နက်ဘေး အလုံးစုံကုန်သော ကပ်ဘေးအပေါင်းတို့မှ အောင်မြင်နိုင်သည့် မုရှာမသွေ ဖြစ်ကြပါလို၏။ အရှင်ဘုရား၊ ကုသိုလ်မင်္ဂလာဟူသမျှတို့သည် အောင်ကြပါစေသတည်း၊ အောင်စေသတည်း။ အကျင့်အကြောင်းကြောင့် အကြောင်းအရာကို ဆွဲ၍ဖြစ်အပ်သော အကျိုးတရားတို့သည်လည်း ကံစိုက်ဥတုအာဟာရတည်းဟူသော အကြောင်းလေးပါးတို့အား ပေါင်းကာပြုပြင်စီရင်အပ်သည် အမြဲမရှိ၊ ကုန်ခန်းခြင်းသဘောသာ အမြဲရှိပါပေ၏။ ပျက်စီးခြင်းသဘောသည် အမြဲရှိပါပေ၏။ ရာဂကင်းရာဖြစ်သော ခန္ဓာအာရဒနာ ဓာတ်ရှုပ်ရာငြိမ်းရာဖြစ်သော နိဗ္ဗာန်ချမ်းသာကို ပညာရှိတို့ နှစ်သိမ့်မြတ်နိုးကုန်ကြပါပေ၏။ ဤဓမ္မဂက္ခန္ဓာကိုယ်တော်မြတ်သည် ဤလက်ငင်းအကျိုးခံစားရစေနိုင်၏။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဆုတောင်းပြည့်စေသော အနန္တသုခချမ်းသာကြီး ဂါထာတော်မြတ်ကြီး။ Buddho loke samuppanno hitāya sabbapāṇinaṃ. Dhammo loke samuppanno sukhāya sabbapāṇinaṃ. Saṅgho loke samuppanno puññāya sabbapāṇinaṃ. Buddhadesanā ariyamano, buddho me rakkhantu niccaṃ. Dhammadesanā mahālābho, dhammo me rakkhantu sadā. Saṅghadesanā mahālābho, saṅgho me rakkhantu dine. Namo te buddha ဝီရထူ၊ vippamudo nissabbati, sammā tappati manosamhe, tassa me saraṇaṃ bhava. Arahaṃ buddho buddhaṃ saraṇaṃ gacchāmi, akāliko dhammo dhammaṃ saraṇaṃ gacchāmi, supaṭipanno saṅgho saṅghaṃ saraṇaṃ gacchāmi. Buddho sabbaññutañāṇo dhammo lokuttaro nava saṅgho maggaphalaṭṭhano iccetaṃ ratanattayaṃ. Tena tejena saṅgamo hotu me jayamaṅgalaṃ. Buddho tissa dukkhasacca samudayasacca nirodhasacca maggasacca ဟူဆိုသော သစ္စာလေးပါးတရားများကို ဆရာမကုသလမု ဉာဏ်တော်ဖြင့် ပိုင်းခြားထင်ထင် ကိုယ်တော်တိုင် သိမြင်တော်မူသော မြတ်စွာဘုရားသည် sabbapāṇinaṃ ခပ်သိမ်းကုန်သော သတ္တဝါအပေါင်းတို့၏ hitāya မဂ်ဖိုလ်နိဗ္ဗာန်တည်းဟူသော အကျိုးစီးပွားအလိုငှာ loke သတ္တလောက၌ samuppanno သိစရာတရားတော်များတို့ကို သိမြင်နာကြားနိုင်ကြစေရန် ပွင့်ထွန်း၍ ကြွတော်မူခဲ့လေပြီ။ Dhammo မလတံ မတရံ လေးရောင် ဖိုတရံ လေးရောင် မလေးတံ မိုးလေးတံ နိဗ္ဗာန် ပရိယတ်တည်းဟူသော လေးပါးသောတရားတော်အပေါင်းတို့သည် sabbapāṇinaṃ ခပ်သိမ်းကုန်သော သတ္တဝါအပေါင်းတို့၏ sukhāya မဂ်ချမ်းသာ ဖိုလ်ချမ်းသာ နိဗ္ဗာန်ချမ်းသာဟုဆိုအပ်သော ချမ်းသာသုခရစေကြခြင်းအကျိုးငှာ loke သတ္တလောက၌ samuppanno ဟောကြားပွင့်ထွန်း၍ ပေါ်ပေါက်ခဲ့လေပြီ။ Saṅgho မလတံ လေးပါး ပလတံ လေးပါး အပေါင်းအပျက် ရှစ်ပါးကုန်သော ရဟန်းသံဃာတော်ရှင်သူမြတ်တို့သည် sabbapāṇinaṃ ခပ်သိမ်းကုန်သော သတ္တဝါအပေါင်းတို့၏ puññāya ကောင်းမှုကုသိုလ်များ အကျိုးများဖြစ်ထွန်းစေခြင်းအလိုငှာ loke သတ္တလောက၌ samuppanno ထင်ရှား၍ ပွင့်ထွန်းပေါ်ပေါက်ခဲ့ကြလေပြီ။ မေ ဘုရားတပည့်တော်တို့သည် buddhadesanā ရှင်တော်မြတ်ဘုရား၏ တန်ခိုးရှိသောမေတ္တာတော် အာနုဘော်တော်ကြောင့် အရိန္ဒမော ရန်အပေါင်းတို့ကို အောင်နိုင်ခြင်းသည် hontu ဖြစ်ကြပါစေကုန်သတည်း။ Buddho မြတ်စွာဘုရားရှင်သည် မေ တပည့်တော်အား niccaṃ အမြဲထာဝရ rakkhantu စောင့်ရှောက်တော်မူကြပါစေကုန်သတည်း။ မေ တပည့်တော်တို့သည် dhammadesanā တရားတော်များ၏ တန်ခိုးရှိသောမေတ္တာတော် အာနုဘော်တော်ကြောင့် Mahālābho ကြီးမြတ်တော်မူသော လာဘ်လာဘဖိုးများရှင်သည် me ဘုရားတပည့်တော်တို့အား sadā အခါခပ်သိမ်း rakkhantu စောင့်ရှောက်တော်မူကြပါစေကုန်သတည်း။ me ဘုရားတပည့်တော်အား saṅghatejena သံဃာတော်ရှင်သူမြတ်တို့၏ တန်ခိုးရှိသောမေတ္တာတော်အနုဘော်တော်ကြောင့် mahālābho ကြီးမြတ်သောအရှမ်းရံဖိုးများရှင်သည်၎င်း hotu ဖြစ်ကြပါစေကုန်သတည်း။ saṅgho သံဃာတော်ရှင်မြတ်တို့အပေါင်းတို့သည် me ဘုရားတပည့်တော်တို့အား dinadine နေ့တိုင်းနေ့တိုင်းသာလျှင် rakkhantu စောင့်ရှောက်တော်မူကြပါစေကုန်သတည်း။ Viriyaṃ အလွန်စွာကြီးမားတော်မူမည့်လှသော လုံ့လဝီရိယလည်းရှိတော်မူမည့်တတ်သော Buddha သူလူတော်ထရှင်တော်ဘုရား te ရှင်ဘုရားအား me တပည့်တော်တို့သည် namo ပူဇော်ဝတ်ဆင်ရှိခိုးခြင်းတို့သည် sādhu ဖြစ်ကြပါစေကုန်သတည်း။ Tvaṃ ရှင်တော်မြတ်ဘုရား၏ sabbadhi အထက်ဘွဲ့အောက်ဝိစိရှိရှိသမျှ thāya အရပ်သို့ vimutto နှိပ်စက်ခပ်လူရန်သူသမျှတို့သည် khemā လှပါပေ၏။ Atidakaṃ စင်စစ်အမှန်ဖြစ်ပါပေ၏။ အရှင်ဘုရား ahaṃ ဘုရားတပည့်တော်တို့မှာမူကား samādhapatti pari samādhapattino ကျဉ်းမြောင်းရှုပ်ရှည်ရန်ရန်သူလက်ဝဲ၌ ဒုက္ခအခက်အခဲနှင့်ရင်ဆိုင်တွေ့ကြုံနေရသည် အသိဖြစ်ပါတို့သည် အရှင်ဘုရား tvaṃ ရှင်ဘုရားသည် dassāmi ချမ်းသာရင်ဝေ ဒုက္ခဘေးရောက်၍နေကြဟူသော ဘုရားတပည့်တော်တို့၏ saraṇaṃ ကိုးကွယ်အားထားဖို့မှီခိုရာသည် ဘဝဖြစ်ရပါ၏။ အရှင်ဘုရား Buddho သုံးလုံးရှင်မင်းမြတ်သခင်သည် arahantu နတ်ဗြဟ္မာသတ္တဝါအပေါင်းတို့၏ ပူဇော်တုကိုခံတော်မူ၍ထိုက်သော ahaṃ ကျွန်ုပ်သည် ဗုဒ္ဓ မြတ်စွာဘုရားကို saraṇaṃ ကိုးကွယ်အားထားရာဟု၍ gacchāmi ယုံကြည်ဆက်ကပ်ပါ၏။ Dhammo တရားတော်မြတ်တို့သည် akaliko အရှိန်ကာလပလ္လင် ကောင်းကျိုးချမ်းသာတို့ကို ပေးသနားတော်မူပါပေ၏။ Ahaṃ ကျွန်ုပ်သည် dhammaṃ တရားတော်မြတ်ကို saraṇaṃ ကိုးကွယ်အားထားရာဟု၍ gacchāmi ယုံကြည်ဆက်ကပ်ပါ၏။ Saṅgho မြတ်စွာဘုရား၏ တပည့်သာသံဃာတော်ရှင်သူမြတ်တို့သည် supaṭipanno ကောင်းမွန်စွာကျင့်ကြံကြတတ်၏။ Ahaṃ ကျွန်ုပ်သည် saṅghaṃ သံဃာတော်ရှင်မြတ်တို့အပေါ် saraṇaṃ ကိုးကွယ်အားထားရာဟု၍ gacchāmi ယုံကြည်ဆက်ကပ်ပါ၏။ Sabbaññutañāṇo နှိုင်းစွာမတန် သဗ္ဗညုတဉာဏ်တော်ရှိတော်မူမည်တတ်သော ပုဂ္ဂိုလ်မြတ်သည် Buddho ဘုရားစင်စစ် ဧကံ ပင်ဖြစ်ပါပေ၏။ Nava lokuttaro ကိုးပါးသော လောကုတ္တရာတရားတို့သည် maggaphalado မဂ်ဖိုလ်တရားတော်တို့၏ တရားဖြစ်သော ပုဂ္ဂိုလ်အပေါင်းသည် saṅgho သံဃာတော်စင်စစ် ဧကံ ဖြစ်ပါပေ၏။ Issitaṃ ရတနာမြတ်သုံးပါးသာလျှင် ရတနာတရားမြတ်ဆုံးသော ရှိခိုးရာပူဇော်ရာရတနာတော်မည်ပါပေ၏။ Tena saccena ထိုသို့မှန်စွာပြောဆိုရသော သစ္စာစကားကြောင့် saṅgamo တွေ့ဆုံသမျှ ယံ ၍ ဒုက္ခအခက်အခဲဟူသမျှတို့သည် me အကျွန်ုပ်အား jaya မင်္ဂလံ အောင်မြင်လွတ်ကင်းချမ်းသာခြင်းတို့သည် hontu ဖြစ်ရပါလို့၏အရှင်ဘုရား။